ହ୍ୟାଲୋ ସାଙ୍ଗମାନେ, ଗୁଡ୍ ଇଭିନିଂ। ତ ଏବେ ବାଜିଗଲାନ 6ଟା, ଆଉ ଏଇଟା ମୁଇଁ ଚାହାରେ ଖାଇବା ଲାଗି ଚକୋଲେଟ୍ ଟିକେ ବନାବି। ଏଇଟା ପକେଇଛେଁ ଧନିଆ ପତ୍ର, ଜହ ଧନିଆ ପତ୍ର ଅଛେ ତ ବଇଲେ ଏଇଟା ଟିକେ ଧନିଆ ପତ୍ର କାଁ କରବି, କାଁ କରବି ବଇଲି, ଆଉ ଏଇଟା ଚକଲି ବନେଇ ଦେସି ବଇଲି। ଆଉ ଏଇଟା କିନି ବାସି ଭାତ ବଲି ଯାଇଥିଲା ଆମର୍ ହେଲା କାଲିଟା, ତ ମୁଇଁ ଚାଉଲ ଯୋଡ଼େ ବୁତରାଇ ଦେଇଥିଲି, ଆର୍ ଏଇଟା ବାଟି ଦେଇଥିଲି, ଅରୁଆ ଚାଉଲ ଦେଇକରି ଏଇଟା ବାଟି ଦେଲି ଚାଉଲକ। ଏଥିରେ ଏଇଟା ଅଦା, ଲେସୁଣ, ଲଙ୍କା, ଆଉ ଯେନ୍ ଧନିଆ ପତ୍ର ପୁରା କାଟିକି ଏଇଟା ସବୁ ପକେଇ ଦେଇଛେଁ, ଏତ୍କି ଦେଇଛେଁ, ନୁନ ନୁହେଁ ଦିଆ ଖାଲି। ଏଇଟା କାଟି ଦେଇଛେଁ, ଏଇଟା ଏଇଛେଙ୍କା ବନାବି ଚକଲି। କାହିଁ ଭାତ ବଲିଗଲେ କାହିଁ ୱେଷ୍ଟେଜ୍ କର୍ମା, କାହିଁ ଫିକିଦେମା, ତେନୁ ମୁଇଁ ଚକଲି ବନେଇ ଦେସି ବି। ବରା ବି ବନାଲେ ଭଲ୍ ହେସି, ଇଟଲି ବନାଲେ ହେସି, ଯାଣା କରବେ ତାଣା ହେବା। ବାକି ଭାତ ଆଉ ଚାଉଲର ମାପଟା ପୁରା ସେମ୍ ରହିବାର କଥା। ଯଦି ଚାଉଲ ଟିକେ ଅଧିକା ହେଲେ ପଛେ ଚଲବା, ଭାତ ଯଦି ଅଧିକା ହେଇଗଲା ନାଇଁ ହୁଏ, କଅଁଲ ହେଇଯିବା। ତ ଚେଷ୍ଟା କରବେ ସବୁବେଲେ ଚାଉଲକ ଅଧିକା ପକାବାର୍ ଲାଗି ଟିକେ ମୁଠେ ଦୁଇ ମୁଠା। ତ ଏଇଟା ମୁଇଁ ବାଟି ଦେଇଛେଁ ଦେଖ। ଆର୍ ଏଥିରେ ଇଛେଙ୍କା ପକେଇଦେବି ଲୁଣ। ତ ମୁଇଁ ଲୁଣ ବି ପକେଇଦେଲିନ ଇଛେନକା, ଆଉ ତାୱା ବି ବସେଇ ଦେଇଛେଁ। ଏଇଟା ବାବୁ ଲାଗି ଇଛେନକା ଅଟା ଚକଲି ଟିକେ କରିଥିଲି ତ, ବୋଇଲେ ଏଇଟା ଲାଗିଛେ। ଆର୍ ବାପାର ସାଙ୍ଗେ ସେ ଖେଲୁଛେ। ବାବୁ। ଭାତ ନି ରାନ୍ଧ ଲାଗି? ରାନ୍ଧବି ନା, ଏଇଟା କରି ସାରିଲେ। କାହିଁ ଯେ ଆ ବୋଲଛି, କାହିଁ ଯିବ ଯେ? ଆ, ଆ, କ୍ୟାଁଡ଼େ ରେ? କ୍ୟାଁଡ଼େ ଯିବ? ଟିକେ ଡବଲା ଅଛେ ତ ଟିକେ ପାନି ଦେଇଦେବି ମୁଇଁ। ଡବଲା ହେଲେ ଟିକେ କାଁ କି ବୁଲେଇ ନାଇଁ ହୁଏ, ହାତରେ ବୁଲାଲେ ଯାଇକିରି। ତ ହେଥିଲାଗି ଟିକେ ଦେଖୁନ୍, ଏତ୍କି ରହିଲା ଏଇଟା। ତ ଇଛେଙ୍ଗା ଦେଇଦେବି। ଧନିଆ ପତ୍ର ଚକଲି। ନାଇଁ ମା, ହେଟା କଲା କରିଦଉଛ ଯେ। ପୁରା ହେବା ଉପର ପଟ ଯାଇକି ଲଉଟାବି, ନାହେଲେ ତ ଭାଙ୍ଗି ଯିବା, କାହିଁ ଲାଗି ଭାତଟା ତ। ଆଉ ଟିକେ ହେବା। ନାଇଁ ଗାଧେ କା? ଖାଇ ପିଇଲା ନାଇଁ ଗାଧେ। ନନ୍‌ଷ୍ଟିକ୍ କଢ଼େଇଟା ଟିକେ ଇଏ ହେଇଗଲାନ। ପାତିଆରେ ଲାଗି ଯାଇଛେ ଯେ, ପୁରା ଉଠବାର୍ ନାଇଁ ଠିକ୍ ସେ। ଏଇଟା ଲାଗି ଯାଇଛେ, ଏଇଟା ସଫା ସେ। ଅଟାଟା କରିଥିଲି କି ନି, ହେଲେ ଲାଗି ଯାଇଛେ ତ। ଦେଖ, ରେଡ଼ି ହେଇଗଲା ମୋର୍ ଚକଲି ପୁରା। ଏଇଟା କେତେ ବଢ଼ିଆ ହେଇଛେ ପୁରା, ଦେଖ। ଦେଖ, ଚପେଇ ହେବା। ଆଉ ଏଥିରେ ଖାଇବା ଲାଗି ଚଟନି ମୁଇଁ ବାଟିଦେବି, ଲେସୁନ, କଞ୍ଚା ଲଙ୍କା, ଧନିଆ ପତ୍ର ଆଉ ଟମାଟୋ ନେଇଛେଁ, ଲୁଣ ଟିକେ ପକେଇଦେବି ଏଥିରେ। ଟମାଟୋ ସସ୍ରେ ଖାଇଲେ ବି ଆହୁରି ଟେଷ୍ଟ ଲାଗ୍ସି ବି, ଭଲ୍ ଲାଗ୍ସି। ଟମାଟୋ ସସ୍ରେ ବି ଖାଇପାରବେ, ଟମାଟୋ ସସ୍ ଏଥିରେ ବି ଭଲ୍ ଲାଗ୍ସି। ଯେନ୍ଥିରେ ବି ଖାଇପାରବେ ଆପଣମାନେ ସମସ୍ତେ, ଫିରେ ହେଲେ ଟ୍ରାଏ କରିକି ଦେଖିବେ। କାହିଁ ବାସି ଭାତକ ଫିକିବେ, ଏନ୍ତି କରିକିରି ଖାଇବେ। ଏଇଟା ମୁଇଁ ଯାଉଛେଁ ଗ୍ରାଇଣ୍ଡିଙ୍ଗ କରିଦେବି ଇଛିନକା। ଜଷ୍ଟ ଟିକେ ପାନି ଦେଇଦେବି। ଖାଇବୁ ପୁଅ? ମୋର୍ ପୁଅ ଖାଇବା କାଇଁ ସେ ରେ? ଚାଲ, ଚାଲ, ଚାଲ। ଲୁଣ ଟିକେ ଦେଇଦେସି। ଦେଖ, ରେଡ଼ି ହେଇଗଲା ଚଟନି ବି ଆଉ ଗରମ ଗରମ ଚାହା। ଏବେ ଯାଉଛୁ ଆମେ ଖାଇମୁ। ତ ଆଜିର ଭିଡ଼ିଓଟା ଯଦି ଆଉ ଆମର ଏଇ ଚକୋଲେଟ୍ଟା ଯଦି, ଭାତ ଚକୋଲେଟ୍ଟା ସମସ୍ତଙ୍କୁ ଭଲ ଲାଗିଥିବ ତ please, please, please like, share, subscribe କରିଦେବି। ରହିଲି, ବାଏ ବାଏ। ଆମେ ତ ଚାଲୁ ଏବେ ଖାଇବାକେ।